ܐܪܡܐ ܡܪܝ ܒܠܒܢ، ܘܣܡܥܐ ܛܒܐ ܠܝܘܠܦܢܟܝ، ܪܚܝܬ ܥܠܝܢ ܐܩܫܝܫܐ ܕܡܚܝܒܝ. ܢܬܪܒܐ ܨܒܝܢܟܝ، ܘܢܥܒܕ ܦܐܪܐ ܕܫܦܪܝܢ ܡܪܘ. ܟܠܗܘܢ ܝܘܡܬ̈ܐ ܕܚܝܝܢ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡ. ܐܡܝܢ. ܐܝ ܐܚܘ̈ܬܝ ܘܚܬܘ̈ܬܝ، ܐܡܝܪܢ ܟܠ ܥܕܬܐ ܒܙܩܪܐ، ܒܓܕܠܐ ܬܐ ܡܪܢ، ܚܕܐ ܫܘܩܬܐ ܡܢ ܪܘܚܢܝܘܬܐ. ܘܟܠ ܚܕ ܟܥܒܕ ܡܢܕܝ ܫܩܝܠܐ ܡܢ ܒܒܘ̈ܬܐ ܘܒܢܐ ܐܠܗ ܟܡ ܟܡܠ. ܝܥܢܝ، ܚܕ ܐܝܓܗ ܕܝܫܘܥ ܪܘܐ ܠܗ ܩܒܠܐ ܕܡܪܬܝ ܡܪܝܡ، ܘܒܬܪ ܗܕܟ ܪܘܐ ܠܗ ܢܨܪܬ، ܘܒܬܪ ܗܕܟ ܟܠ ܕܡܛܐ ܠܗ ܠܟܡܠܘܬܐ ܕܥܘܡܪܐ. ܝܫܘܥ ܟܪܘܐ ܗܡ ܒܥܕܬܬܢ ܘܫܘܩܬܐ ܟܪܘܝܐ ܐܡܗ. ܐܕ ܫܘܩܬܐ ܡܝ ܝܠܗ؟ ܒܘܫ ܟܒܝܪ ܟܠ ܡܢܕܝ ܝܠܗ ܛܟܣܐ. ܣܒܒ ܝܠܗ ܝܫܘܥ ܝܠܗ ܗܝܟܠܐ، ܦܛܟܣܐ ܕܝܢ ܝܠܗ ܗܘ تعبير ܐܠܗ ܕعبادة ܕܝܢ ܛܒܐ. ܗܕܟܐ ܡܘ ܫܠܝܚܐ ܡܩܠܐ ܕܫܠܝܚܐ؟ ܠܐ، ܟܠ ܫܠܝܚܐ ܠܐ ܟܐܬܐ ܘܐܡܪ ܗܘ ܫܠܝܚܐ، ܚܙܘ ܚܕ ܫܠܝܚܐ ܥܒܕ ܠܗ ܗܕܟ. ܐܢܐ ܡܢܕܝ ܕܟܝܕܢ ܝܐ ܕܐܬ ܥܡܟ ܝܐ ܕܝܠܝ ܝܐ ܟܥܒܕ ܠܗ نوع ܩܝ ܒܒܠܝܐ ܥܒܕܝ ܦܝܫܝ ܪ̈ܗܘܡܝܐ. ܠܐ فرق. ܒܒܠܝܐ ܝܠܗ ܒܒܠܝܐ، ܒܝܬ ܢܗܪܝܢ ܝܠܗ ܒܝܬ ܢܗܪܝܢ، ܘܪܘܡܐ ܝܠܗ ܪܘܡܐ، ܘܕܐܡܪܘܟ ܝܘܢܢ ܝܠܗ ܝܘܢܢ، ܟܥܒܕܝ ܛܟܣܐ ܒܝܙܢܛܝܐ، ܘܐܪܡܢܝܐ ܟܥܒܕܝ ܛܟܣܐ ܐܪܡܢܝܐ. ܟܠ ܐܬܪܐ، ܟܠ culture، ܟܠ ܥܡܐ ܡܗܘܝܡܢܐ، ܘܗܝ ܥܕܬܐ ܝܠܗ ܒܪܝܬܐ ܒܩܢܘܢܐ ܕܝܗ، ܚܕ ܡܢܝܗܝ ܫܡܐ ܟܠܕܝܐ، ܛܟܣܐ ܟܠܕܝܐ، ܫܠܝܚܝܐ، ܝܪܬܘܬܐ ܕܫܠܝܚܐ. ܐܚܢܝ ܓܒܢ قضية ܒܘܫ ܪܦܐ ܠܗ ܡܢ ܗܕܟ. ܝܥܢܝ ܪ̈ܗܘܡܝܐ ܠܐ ܒܥܝ ܕܐܡܪܝ ܐܚܢܝ ܕܒܪܬܐ ܕܐܠܗܐ ܥܡܢ، خلاص ܒܪܢܫܘܬܐ، ܟܡ ܫܪܝܐ 2000 ܫܢ̈ܐ ܩܕܡ ܡܫܝܚܐ. ܠܐ ܒܥܝ ܕܐܡܪܝ ܗܕܟ. ܐܪܡܢܝܐ ܠܐ ܒܥܝ ܕܐܡܪܝ ܗܕܟ. ܪܘܣܢܝܐ ܠܐ ܒܥܝ ܕܐܡܪܝ. ܥܕܬܐ ܓܢܒܪܐ، ܗܐ، ܪܘܣܢܝܐ. ܥܕܬܐ ܓܢܒܪܬܐ. ܝܘܢܝܐ ܠܐ ܒܥܝ ܕܐܡܪܝ ܗܕܟ. ܒܣ ܥܕܬܢ ܠܐ ܒܣ ܟܐܡܪܐ ܐܡܐ ܕܫܠܝܚ̈ܐ. أصل ܕܕܒܪܬܐ ܐܠܗܝܬܐ ܬܐ ܦܘܪܩܢܐ. أصلا ܟܡ ܫܪܐ ܒܥܡܐ ܕܝܢ. ܥܡܐ ܕܝܢ ܠܐ ܒܕ ܗܘܐ ܡܩܠܕܢܐ. ܠܝܬܢ ܚܕ ܒܪܩܘܒܠܐ ܬܐ ܕܡܩܠܕ ܠܗ. ܠܝܬܢ ܒܪܩܘܒܠܐ. Our people is unique for the history of salvation. You cannot repeat. You cannot repeat the paradise. ܗܝܟܠ. ܠܐ، there is no two paradise. ܠܐ ܒܚܕܐ ܐܡܪܬ ܐܘ، ܐܝ ܦܪܕܝܣܐ، ܒܣ ܐܝܬ ܗܘܐ ܚܕ ܦܪܕܝܣܐ ܬܡܐ، ܦܐ ܫܘܠܐ ܦܪܕܝܣܐ، ܝܠܦ ܡܢ ܕܗܘ ܦܪܕܝܣܐ. عزيزي، there is just one story of paradise ܕܝܠܗ ܒܝܬ ܢܗܪܝܢ. Just one story for humanity. ܗܝ 50 ܛܘܦܢܐ ܒܪܐ. ܫܘ ܕܐܬܐ flood، 5000 flood ܐܬܐ. ܚܢ ܕܘܟܢ̈ܐ ܕܥܠܡܐ. ܛܘܦܢܐ ܕܒܪܐ ܠܗ ܬܫܥܝܬܐ ܕܟܬܒܐ ܩܕܝܫܐ، it has unique theological interpretation. ܠܐ ܒܕ ܐܡܪܚ ܐܚܢܝ، ܡܐ ܐܢܐ ܥܒܕ ܠܗ ܗܕܟ ܘܡܢܝ ܛܒܐ ܝܠܗ، ܡܩܠܕܘܚ ܠܗ. ܠܝܬܢ ܬܪܝ ܐܒܪܗܡ، عزيزي، ܚܕ ܝܠܗ، ܡܢ ܢܣܠܘܟ، ܡܢ ܢܣܠܘܟ، ܡܢ ܙܪܥܘܟ. ܠܐ ܒܘ ܐܒܪܗܡ ܕܐܡܪ، ܐܘ، ܦܠܢܝܐ، ܘܚܘܫ، ܐܝ، chief of tribe. ܫܘ ܕ، it's just one. Just one. لا، آلهة إيله، آلهة، ܐܝ ܬܢܝܬܐ ܕܡܪܢ، ܬܢܝܬܐ ܕܡܪܢ. ܠܐ ܟܐ ܡܓܠܛ ܐܟܐ. ܐܝ آلهة أبراهام ويعقوب وإسحاق. ܠܐ، ܠܐ ܒܥܝ ܕܐܡܪ، ܡܘ ܐܝ ܗܡ ܚܢܐ ܥܡܐ ܕܝܘܢܝܐ، ܕܪ̈ܗܘܡܝܐ، ܟܠܗ ܡܝܘܩܪܐ ܘܓܢܒܪܐ ܘܓܗܬܐ ܕܐܡܪܘܟ ܒܫܘܠܛܢܐ ܥܕܬܢܝܐ ܗܡ، ܘܐܬܐ مثلا ܪܗܘܡܐ، ܫܡܥܘܢ ܝܠܗ ܒܓܘܗ، تحية. ܟܐ ܝܗܒܘܟ ܪܫܢ ܘܟܐ ܐܡܪܘܟ ܒܪܟ ܡܪܝ ܘܡܫܬܡܥܢ̈ܐ ܘܟܡܝܠܘܬܐ. ܒܣ ܠܐ ܒܝ ܢܟܬܢ ܡܢ ܝܪܬܘܬܐ ܕܒܒܘ̈ܬܝ، ܠܐ ܒܝ، ܠܐ ܝܠܗ ܕܝܝ، ܐܢܐ ܕܡܛܥܠܢ ܒܓܘܗ. It is a common heritage, and it is a heritage that ܟܠ ܥܠܡܐ ܓܪܓ ܫܩܠ ܝܘܬܪܢܐ ܡܢܗ. ܐܝ ܒܘܪܟܬܐ ܬܐ ܥܠܡܐ ܟܠܗ، ܕܐܟ ܟܠ ܥܠܡܐ ܐܝ ܒܘܪܟܬܐ ܛܠܝ. ܒܣ ܠܐ ܡܘ ܐܢܐ ܦܫܪܢ ܒܚܢܐ، غلط. ܦܫܪܢ ܒܚܢܐ. فܗܕܟ ܛܟܣܐ ܝܠܗ ܟܡܐ ܐܡܪܢܘܟܘܢ ܓܕܝܠܐ ܘܣܩܝܪܐ ܒܚܕܕܐ. ܝܥܢܝ ܐܢ ܐܢܐ ܩܝܚܢ ܒܚܕ ܡܢܕܝ لازم ܕܚܙܢ ܐܕܝ ܓܕܕܐ ܘܠܕܝ ܟܠܝܣܐ. ܟܡܐ ܐܡܪܢܘܟܘܢ، okay، design ܕܝܗ. ܟܡܐ ܐܡܪܢܘܟܘܢ ܥܙܝܙ̈ܐ، أنه design، ܗܕܟܐ ܐܝ design ܒܢܐ ܢܝܚܐ ܢܝܚܐ ܒܢܐ ܠܗ، ܝܥܢܝ ܪܘܚܐ ܕܩܘܕܫܐ ܒܢܐ ܠܗ ܒܓܘ ܕܒܒܘ̈ܬܢ ܢܝܚܐ ܢܝܚܐ. ܟܡܐ ܐܡܪܢܘܟܘܢ تقريبا ܐܕܘܟ ܠܗܕܟ ܒܚܕܕܐ 1000 ܫܢ̈ܐ ܩܕܡܝܐ ܕܡܫܝܚܝܬܘܬܐ ܗܘܐ ܒܢܝܐ ܣܩܪܐ ܕܐܬܫܘܩܬܐ، ܗܘܐ ܓܕܠܐ. 1000 ܕܒܬܪܐ ܟܣܩܐ ܘܟܢܚܬܐ، ܐܝܬ ܗܘܐ ܟܒܝܪܐ ܗܓܗܓܝܬܐ. ܦܡܐ ܕܒܪ ܒܗܓܗܓܝܬܐ، ܕܝܪ̈ܘܬܐ ܦܝܫܝ ܚܪܝܒܐ، ܘܪ̈ܒܢܐ ܡܗܘܓܗܓܐ، ܥܕܬ̈ܐ ܦܝܫܝ ܚܪܝܒܐ، ܟܬܒ̈ܢܐ ܦܝܫܝ ܓܝܩܐ. ܕܐܟ ܩܡ ܕܐܝܢܐ ܝܘܡ ܚܙܝܐ، ܐܕܝ ܐܚܬܘܢ ܡܨܘܪܘ تيمور لنك ܘܐܚܘܬܗ. ܦܟܘܕ ܓܒܪܐ ܗܕܟ، ܟܘܪܝ ܡܦܠܚܝܬܐ ܒܥܕܬܐ، ܝܥܢܝ ܟܘܕܝ ܠܗ ܒܬܨܦܝܬܐ، ܒܣ ܟܗܘܐ ܚܕܐ ܓܗܐ ܕܐܣܟܡܠ، ܚܕ ܝܘܡܐ ܟܥܝܙ ܕܪܬܐ ܬܡܐ ܬܐ ܗܘ ܝܘܡܐ، وبعدين ܟܦܝܫܐ ܬܡܐ، ܠܐ ܟܗܘܝܐ ܕܘܟܬܐ. ܒهندسة. ܒܬܪ 100 ܫܢ̈ܐ، 200 ܫܢ̈ܐ، ܠܐ ܟܝܕܥܝ ܡܐ ܥܒܕܝ ܒܗ، ܐܠܐ ܐܢ ܐܬܚ ܚܕܬܐ ܩܝܚ ܒܗ، لازم ܚܩܐ ܕܪܣ. ܐܬܣܟܡܠ ܐܝܟܐ ܗܘܐ ܩܝ ܦܝܫ ܠܗ ܡܫܘܢܝܬܐ، ܕܐܗܐ، ܐܝܟܐ ܡܕܥܪܐ. It is not، ܠܐ ܝܠܗ ܚܕ ܡܢܕܝ ܕܚܕ ܟܥܒܕ ܠܗ ܓܘܬܪܐ، لازم ܕܥܒܕ ܠܗ ܟܒܝܪܐ ܗܫܝܪܘܬܐ واطلاع ܡܢ ܕܐܗܐ. ܘܕܐܟܝ ܕܐܡܝܪܝ ܠܐ ܩܠܘܕܐ ܕܚܢܐ، ܣܒܒ ܝܪܬܘܬܐ، خصوصا ܒܦܪܝܫܘܬܐ ܕܝܗ، ܠܐ ܒܕ ܡܩܠܕܐ ܚܢܐ، لأن this history is unique. Is unique، ܠܐ ܒܣ ܝܠܗ، ܝܥܢܝ ܝܠܗ ܕܐܡܪܬ ܕܝܠܢܝܬܐ ܕܝܗ، ܝܥܢܝ خصوصيات ܕܝܗ، no. Is unique. ܝܠܗ ܝܟܢܬܐ. I mean, you cannot repeat the flood ܘܡܥܢܐ ܕܝܗ. ܕܐܟܝ ܕܟܐܬܐ ܛܘܦܢܐ. ܐܝ، ܫܡܥܘܬܘܢ ܡܐ ܓܒܪ ܛܘܦܢܐ. ܡܐ ܩܕ ܒܪܐ ܛܘܦܢܐ، ܒܣ ܡܥܢܐ ܛܘܦܢܐ، ܡܥܢܐ ܬܐܘܠܘܓܝܐ، أنه ܐܝܬܢ ܚܛܝܬܐ ܒܐܪܥܐ، ܘܒܝܫܬܐ ܣܩܠܗ ܩܡ ܕܡܪܝܐ، ܘܐܠܗܐ ܟܐ ܒܕ ܡܚܠܠ ܐܪܥܐ، ܘܓܘ ܐܚܪܬܐ ܡܫܪܐ ܚܕܐ ܓܗܐ ܚܕܬܐ ܫܫܠܬܐ ܕܚܝ̈ܐ ܐܢܫܝ̈ܐ، ܐܝܬ ܡܥܢܐ، ܙܘ ܡܥܢܐ ܠܗܘܬܝܐ ܦܠܓܐ. ܐܝܬ ܡܢܕܝ، ܠܐ، we cannot، ܠܐ ܡܢܕܝ ܡܩܠܕܘ ܚܢܐ ܒܓܘܗ. ܐܝ unique، ܐܝ ܬܡܐ. ܐܒܪܗܡ ܕܐܟܝ ܕܐܡܝܪܝ ܠܐ ܟܐ ܩܠܘܕܐ. ܗܕܟܐ ܕܐܟܝ ܟܐܡܪ ܡܪܢ ܐܠܗܐ ܕܐܒܪܗܡ ܘܐܝܣܚܩ ܘܝܥܩܘܒ. It is ܝܠܗ unique. ܗܝ ܕܪܘ ܐܟܒܪ ܓܢܒܪܐ. ܐܝܡܐ ܡܠܟܐ ܕܟܝܒܘܬܘ، ܐܝܡܐ ܡܕܝܢܬܐ ܓܢܒܪܬܐ ܕܥܠܡܐ، ܪܗܘܡܐ. ܫܩܘܠܘ ܪܘܡܘܠܘܣ. ܐܝܡܐ ܕܐܡܪܝ dynasty، ܝܥܢܝ ܫܫܠܬܐ ܕܡܠܟ̈ܐ، ܐܝܡܐ ܟܐ ܒܘܬ ܫܩܘܠܐ. ܒܣ ܐܒܪܗܡ ܘܐܣܚܩ ܘܝܥܩܘܒ ܠܝܬ ܚܢܐ ܕܘܡܝܐ ܬܕܡܩܠܕܝ ܐܢܝ ܚܢܐ. ܘܗܕܟ ܬܐܘܡܐ ܘܐܕܝ ܘܡܪܝ ܝܠܗ ܕܝܢ ܕܓܢܢ. ܦܐܚܢܝ ܣܩܝܪܢ ܐܬ ܪܙܐ، ܐܬ ܪܙܐ ܕܐܟܝ؟ ܟܐ ܐܡܪܢܘܟܘܢ ܫܪܝܬܐ ܝܠܗ، معنى ܕܝܗ ܝܠܗ ܙܝܠܡܛܐ ܠܓܠܝܢܐ. ܡܪܢ ܐܝ ܐܬܐ ܠܘܟ ܘܒܬ ܐܬܬ. ܘܐܢܐ ܘܐܚܬܘܢ، we are in between. Okay, what shall I do? ܬܕ ܗܘܬ ܥܡܝ. ܐܬܐ ܠܘܟ؟ ܠܐ ܗܘ. ܐܢܐ ܘܐܚܬܘܢ ܠܐ ܗܘ. ܟܘܬ ܐܬܐ ܠܘܟ. ܘܒܕ ܐܬܐ بعد ܠܐ ܝܠܗ ܒܪܝܬܐ. We are in between. ܒܬܪ ܡܐ ܐܬܐ ܠܗ ܘܩܕܡ ܡܐ ܕܐܬܐ ܓܗܐ ܕܬܪܬܝ. Okay. ܘܐܡܪ ܥܒܘܕܘ ܐܕܝ ܬܐ ܕܟܪܘܢܝ. زين ܝܐ ܡܪܝ، ܐܢܐ ܡܐ ܥܒܕܢ ܬܕܟܪܢܘܟ؟ What is the best way? The best way. ܘܗܘ ܐܡܝܪܗ ܐܝܡܢ ܓܡܥܝ ܬܪܝ ܝܢ ܬܠܬܐ ܒܫܡܝ، ܬܘܢ ܒܝܢܬܝܗܝ. ܘܡܫܝܚܝ̈ܐ ܩܕܡܝܐ ܐܡܪܝ ܗܘܘ ܡܪܢ ܬܐ. ܝܐ ܡܪܝܐ، ܗܝܘ. ܬܐ، ܬܐ. ܗܝܘ. So, okay، ܐܢܐ ܕܚܙܝ ܕحاضر. ܐܗܘ ܟܡܐ ܚܙܐ ܠܢ ܐܘܪܚܐ. ܕܐܟܝ ܥܒܕܚ؟ ܕܐܟܝ ܡܩܝܡܚ ܩܘܪܒܢܐ؟ ܕܐܟܝ ܡܙܝܚܚ ܩܘܪܒܢܐ؟ ܩܘܪܒܢܐ ܩܕܝܫܐ. Okay، ܐܢܐ ܙܝܢ ܕܐܗܐ ܥܒܕܢ، ܙܝܠܢ، ܫܒܩܢܘܟ ܕܓܠܬ ܛܠܝ ܕܐܟܝ ܟܡ ܡܠܦܬ ܕܥܒܕܢ. Okay، ܐܬܐ ܙܘܝܚܐ ܥܒܪ، ܠܝܬ ܟܪܐ ܬܕ ܚܕ ܫܩܠ ܦܓܪܐ ܝܘܩܢܐ ܡܢ ܨܠܝܒܐ. No. ܦܝܠܝܦܐ. ܘܠܐ ܟܒܕ، ܟܒܕ ܚܙܐ ܠܒܒܐ، ܚܙܐ ܠܒܒܐ، ܦܐܬܝ، ܦܐܬܝ، ܦܐܬܝ. ܦܐܬܐ is needed. ܝܘܩܢܐ ܝܠܗ عقيدة. ܒܥܝܬܐ. ܠܐ ܝܠܗ free thinking. ܝܠܗ عقيدة. ܝܥܢܝ ܝܠܗ article of faith. ܝܥܢܝ ܝܠܗ ܚܕ ܣܗܡܐ ܡܢ ܗܝܡܢܘܬܐ. ܗܝܡܢܘܬܐ ܪܘܫܡܝܬܐ ܕܥܕܬܐ ܩܕܝܫܬܐ ܩܬܘܠܝܩܝ. ܗܕܟ ܘܥܕܬܢ ܟܠܕܝܬܐ ܒأساس ܕܝܗ ܐܝܬ ܒܓܘ ܬܫܥܝܬܐ ܕܥܕܬܢ ܚܕ ܒܪܐ ܢܣܛܘܪܢܝܐ. ܒܣ ܠܐ ܝܠܗ ܐܨܠܝܐ ܘܠܐ ܝܠܗ ܫܠܝܚܝܐ، ܘܟܬܒܢ̈ܐ ܕܝܢ ܪܘܫܡܝܐ ܒܘܫ ܟܒܝܪ ܬܪܝ ܫܟܠ ܟܬܒܢ̈ܐ، ܛܟܣܝܐ ܘܩܢܘܢܝܐ، ܝܠܗ ܒܢܝܬܐ ܠܗܝܡܢܘܬܐ ܫܠܝܚܝܬܐ ܨܦܝܬܐ ܕܥܕܬܢ ܕܒܝܬ ܢܗܪܝܢ، ܕܝܠܗ ܫܡܐ ܥܕܬܐ ܟܠܕܝܬܐ، ܘܕܘܘܐ ܒܒܠ، ܘܐܢܐ عواصم ܕܫܩܠ ܠܗ ܫܘܦܐ ܣܠܝܩ ܩܛܝܣܦܘܢ، عاصمتي ܦܛܪܝܪܟܘܬܐ ܕܒܒܠ، ܠܥܕܬܐ ܟܠܕܝܬܐ، ܕܝܠܗ ܐܝ ܝܪܬܬܐ ܪܒܬܐ ܘܩܢܘܢܝܬܐ ܕܥܕܬܐ ܕܡܕܢܚܐ. ܐܬ ܥܕܬܐ ܟܬܒܢܐ ܛܟܣܝܐ ܟܠܗ ܟܡܐ ܬܦܬܝ ܝܘܩܢܐ ܕܡܪܢ لازم ܬܗܘܐ ܠܐ somewhere ܒܥܕܬܐ. ܠܩܪܐ ܕܡܕܒܚܐ. لازم ܬܗܘܐ ܠܩܪܐ ܕܡܕܒܚܐ. لازم. It's not a choice. طبعا ܟܘܬ ܥܒܕܬ يعني liturgically is not a choice. طبعا خا ني بسفورة، ني بسجن، بخا مندي، أي لا يلا دخ دميري مبارا إيثوثانيا، يلا مبارا طخسايا دمص، مبارا طخسايا. إيثوثانايث، خا ني بخا سجن، ني بخا سفرة، أي مرهم حالة، كدم قادش الوضع ديه. بس طخسانايث، it is a must. It is a requirement. أنه الهاوة صليبة، يقنى القرض صليبة ومذبحة. دخ دميري، ولا بريتا بسجن، جزيلي كمري، ولا بريتا قارص قصتياتا، مطران، قدش له، ودنا مذبحة، قشمت بغرة خامن سجينة الميسات، جوا، لا تبغى مذبحة. شطح له قامة وفش له مذبحة. أث مندي، إيتا كودالة، إيمن دك عيسى. فلين خا مندي لازموتا إيثوثانيتا. بس إي لازموتا طخسانيتا. يعني كنت خام هندس إيتا، بينت من دانا بتبيشي مهندس بإيتا، لازم تاوي يقنى دمارن العيل من مذبحة. صليوة ويقنى. يا إلي يا بريشة منه، بس تاوى يقنى تاوي العيل من مذبحة. قي، لأنه كهنة قدشانة زي المحكة أم دمارن. زي المحكة أم دمارن. وكل محكة أم دمارن، مارن إيل بكل دكتة، بس مارن بجيانة بيش لبغرة، يعني بردلها بيش لبغرة، إيل بغرة، تد أين الناشاي دعلي. كل ده ليل بيناتن يقنى شاوق له أخني، درعشو، حضرته بيناتن. يقنى، فهذا إلى أيقونات، icons، إلى عقيدة تأيتا. أي سبب كنت كراخش صليوة، إن هاو صليوة الخوذة، عزيزي، إثوى الباي صليوانة. الباي ناش مش صليوة، من خلال صليوة. الباي. بس لازم تاوي صليوة مارن. وأنا لازم نحكي نمد صليوة، زي نحكي نمد مارن. مقدشانة، زي تاو قامة دي وحدة الصليوة. بس لازم نحكي نمد الصليوة. مارن، مارن، مط مريم، كن آميرة إيشع، يا بختة. إيشع، إيشع. مو صليوة. إيشع. يا بختة هاي البرونخ. هاي ليمو. هاي ليمو. إيشع. صهيون، إيشع. ولك ملة، إيشع. وأنا كنت محكي مقدشانة، عزيزي، محكي طلب بوخن، بس أمي لازم محكي. أمي لازم محكي. وكنت محكي دخيا ونه خاصي. بس امروا لي بأيما منطق، بأيما culture الدنيا. So، أيما culture كيموتا. إنجليزاي، فرنساي، جاباناي، ماو ماو. أيما كيموتا. بأفريقيا. أيما كيموتا. سول أفريقيا، سول خلص الدنيا، سول اسكيمو. بس إيموري ماني محكي مدخلنا كاود لهدف. ماني. So how do you talk to God, to مسيحا، as God? بهواله صدر، خاص. How? You are talking to him or not? لا، أخ مريا، لا، حيلا، عزيزي. مسيحا، لا، هانوان، ليوت، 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 ليوت. I assure you، ليوت. ليوت مسيحا، لا، هانوان. I assure you، ليوت. بس آفن، ما هي مفهوم لي عزيزي، هي مفهوم لي. ܬܐ ܡܐ ܟܐ ܥܒܕ ܚܨܘܟ؟ Okay، okay، ܡܪܡܘܠܐ، ܡܪܡܘܠܐ، هذا هو، بعد ܠܝܬ داعي. So بعد ܠܐ ܦܝܫ ܝܗܒܢ ܚܨܝ. ܐܝ، ܥܒܕܚ ܠܝ ܚܕ علامة. ܡܪܡܘܠܐ. ܡܪܡܘܠܐ. Yes، ܡܪܡܘܠܐ. ܡܪܡܘܠܐ. ܟܡ ܡܚܙܢ ܐܣܘܪ̈ܝܬܐ. ܫܘ ܕܥܠܡܐ ܟܠܗ فحص ܠܗ القضية. This is not a joke. This is not a joke. ܐܝ ܝܠܗ Michigan، ܥܕܬܐ ܕܣܗܕ̈ܐ Michigan. It is not a joke. ܐܝ ܝܠܗ. ܒܣ ܐܡܪܘ ܠܝ، ܚܘܪܘܢ ܦܪܓܘ ܓܘܗ. ܓܕܥܠܘܬܘܢ، ܥܙܝܙܝ ܨܠܝܒܐ. ܫܦܘܠܐ ܠܨܠܝܒܐ، ܢܫܩܢ 7000 ܓܗ̈ܐ. ܘܟܠ ܝܘܡ ܢܫܩܚ ܠܗ. ܒܣ ܕܒܚܬܐ ܦܝܫܐ ܥܒܝܕܬܐ ܠܩܪܝܢ ܡܕܒܚܐ، لازم ܬܗܘܐ ܕܒܚܬܐ، ܝܘܩܢܐ ܕܒܚܬܐ ܒܪܩܘܒܠܗ. ܝܫܘܥ ܕܒܝܚܐ. ܒܣ ܐܝ، this is Michigan، ܥܕܬܐ ܚܕܬܐ. تفضلوا، ܡܦܝܬܘ ܠܗ ܒܝܢܬܘܟܘܢ ܘܒܚܙܘܬܘܢ، ܒܣ ܚܘܪܘ ܘܡܥܓܒܘ. ܚܘܪܘ ܘܡܥܓܒܘ. And I am saying it publicly. ܒܣ is enough. Is enough. Someone must say it. This is not the way of our church. It is not. ܐܢܐ ܡܢܩܫܢ ܡܢܝ ܟܬܝܒܐ ܘܡܬܢ ܡܐ ܩܕ ܟܬܝܒܐ. Documentation ܕܐܡܪܢ this is not our church. ܐܢ ܢܩܫ̈ܐ ܟܦܝܫܝ ܕܪܝܐ ܠܩܒܪ̈ܬܐ، ܟܦܝܫܝ ܕܪܝܐ ܠmonuments، ܟܦܝܫܝ ܕܪܝܐ ܠܕܢܓܐ، ܟܦܝܫܝ ܕܪܝܐ ܠܟܬܒܐ، ܟܦܝܫܝ ܕܪܝܐ ܠܒܝܬܐ. ܒܣ ܠܐ ܝܠܗ ܨܠܝܒܐ ܕܟܦܐܫ ܕܪܝܐ ܕܘܟܬܐ ܠܩܪܝܢ ܩܘܪܒܢܐ، ܠܩܪܝܢ ܡܕܒܚܐ ܕܟܡܩܪܒܝ ܠܗ ܩܘܪܒܢܐ. It is not our church. ܘܡܢ ܟܬܝܒܐ؟ ܐܢܐ ܩܡܝ. ܗܠ ܒܐܝܡܐ ܡܢܒܪ ܕܥܠܡܐ. ܐܢܐ ܩܡܝ. ܕܫܡܝܐ ܘܕܐܪܥܐ، ܠܐ ܒܣ ܕܐܪܥܐ. ܗܡ ܕܫܡܝܐ. ܡܣܗܕܢ ܡܠܐܟ̈ܐ that it is so. ܡܬܝ ܟܠܗ ܒܝܢܬܘܟܘܢ. This is، ܐܝ، ܟܠܗ ܩܢܟܐ ܫܘܠܚܝܐ، nothing. ܐܝ ܕܚܙܘܬܘ ܠܗ، ܝܠܗ ܢܩܫܐ. ܗܡ ܨܠܝܒܐ ܬܫܥܝܬܢܝܐ، تاريخي ܠܐ ܝܠܗ، ܝܠܗ ܢܩܫܐ. ܢܩܫܐ ܕܨܠܝܒܐ ܝܠܗ ܚܕ ܡܢܕܝ ܡܣܘܩܠܐ، ܚܠܘܝܐ. But it is not ܕܘܟܪܢܐ. It is not. ܟܕ ܟܥܒܕܚ ܥܘܗܕܢܐ ܕܚܫ̈ܐ ܘܩܘܪܒܢܐ ܕܟܥܒܕܚ ܠܗ ܠܩܪܝܢ ܡܕܒܚܐ. It is not. ܡܐ ܥܒܕ. ܐܕܓܐ بعد ܕܐܗܐ ܕܐܡܪܢ ܠܘܟܘܢ ܚܕ ܡܢܕܝ. ܐܬ ܡܢܕܝ ܩܘܬܢܘܬܐ ܟܡ ܕܪܐ ܠܗ ܒܐܬ ܟܬܒܐ، ܟܡ ܩܪܘܬܘ ܠܗ. ܟܐܡܪ احتفال، قداس احتفال وعيد وإلى آخره، ܟܕ ܡܚܟܐ، ܝܥܢܝ ܕܗܘ ܒܓܘܗ زينة وشموع وتبخير، رموز وحركات وكتب والصليب المشرقي من دون مصلوب. ܐܬ ܟܬܒܐ ܟܡ طابع ܠܗ ܘܕܝܠܗ ܒܬ ܒܥܐ، الصليب المشرقي ܟܐܡܪ من دون مصلوب. ܕܐܟܝ ܕܐܡܝܪܝ ܐܝ ܗܘܐ ܚܕ ܡܢ ܨܠܝܒܢ̈ܐ ܕܣܩܠܐ، زينة، ܪܡܙܝܐ، ܟܐ معنى ܕܝܗ ܚܠܘܝܐ ܘܒܣܝܡܐ ܘܥܡܘܩܐ، ܒܣ ܠܐ ܝܠܗ ܨܠܝܒܐ ܕܕܒܚܬܐ، ܝܥܢܝ بمعنى ܨܠܝܒܐ ܕܦܐܫ ܕܪܝܐ ܠܩܪܝܢ ܡܕܒܚܐ ܕܟܡ ܩܕܫܝ ܠܗ ܩܘܪܒܢܐ. ܐܕܝ ܩܘܬܢܘܬܐ ܠܐ ܝܠܗ ܡܫܘܕܪܐ ܪܘܡܝܐ. ܠܐ ܝܠܗ. And I'm saying it openly. ܘܩܘܕܡ ܠܗ ܬܐ ܪܘܡܐ ܣܒܒ ܪܘܡܝܐ ܫܘܕܪܐ ܛܠܝ. ܘܗܕ ܡܢܕܝ ܠܐ استثنائي، ܡܛܪܢܝ. It belongs to me also. ܬܕܝܘܢ ܬܚܡܢܬܝ ܠܚܕ ܡܢܕܝ ܪܘܫܡܝܐ ܒܥܕܬܐ. لأن ܝܘܢ ܬܚܠܘܦܐ ܕܫܠܝܚܐ، ܕܐܟܝ ܕܝܠܗ ܐܚܢܢ ܡܛܪܢܝ. ܓܘ ܫܕܪܐ ܠܝ. ܐܝ ܝܠܗ ܐܝܙܒܪܐ ܟܡܠܐ. ܐܝܙܒܪܐ ܟܡܠܐ. ܒܥܝܢ ܐܬܪܝܙܢ ܒܚܙܢܘܟܘܢ ܐܬ ܐܝܙܒܪܐ ܕܝܠܗ ܛܟܣܐ ܕܟܡܫܕܪܐ ܠܛܘܒܬܢܘܬܐ ܒܛܠܒܐ تعديلات. ܠܝܬ، ܐܟܐ ܠܝܬ. ܠܐ ܟܐܡܪ ܨܠܝܒܐ ܕܠܐ ܦܓܪܐ. ܝܠܗ ܡܘܙܕܬܐ ܬܡܐ ܒܚܫܒܘܢ ܕܓܢܗ. ܠܐ ܙܝܠܬܐ ܒܐܘܪܚܐ ܩܢܘܢܝܬܐ ܕܥܕܬܐ. There isn't. ܕܐܢ ܡܚܙܢܘܟܘܢ 50 ܚܢܐ ܡܢ ܕܐܢܐ ܗܕܟ. ܝܥܢܝ ܟܡܫܕܪܢ ܛܘܒܬܢܘܬܐ ܚܕ ܡܢܕܝ ܘܟܡܦܠܛ ܐܚܪܢܐ. It is here. I am saying it openly. I'm responsible for it. ܒܥܝܢ ܡܢ ܕܐܢܐ ܐܢܝ. ܠܝܬ ܗܕܟ ܡܢܕܝ. ܠܝܬ ܐܟ. ܠܝܬ ܗܕܟ ܡܢܕܝ. ܠܝܬ ܨܠܝܒܐ ܕܠܐ ܦܓܪܐ. ܠܝܬ ܗܕܟ ܡܢܕܝ. ܠܝܬ ܗܕܟ ܡܢܕܝ ܡܫܘܕܪܐ. So، ܟܡ ܐܡܪܢܘܟܘܢ، ܩܕܡܝܐ، ܠܝܬ ܟܘ تبرير ܟܠ ܡܢܕܝ ܕܝܠܗ ܡܒܘܕܠܐ. ܟܘ تبرير. ܫܘܕܪܐ ܕܝܠܗ ܛܠܒ ܠܗ ܩܢܘܢܐ ܥܕܬܢܝܐ ܕܥܒܕܝ ܣܝܥܬܐ، ܟܠ ܫܚܠܦܬܐ ܕܩܝܚܝ ܓܘܗ لازم ܦܝܫܐ ܡܒܘܪܪܬܐ ܬܐܘܠܘܓܐܝܬ، ܟܬܒܐܝܬ، ܝܥܢܝ scripturally, theologically, and liturgically, according to the tradition of that church. Zero. Nothing of that. ܕܪܝ، هذا هو. ܠܝܬ. ܟܘ ܡܢܕܝ ܠܝܬ. ܝܥܢܝ ܟܘ دراسة ܠܝܬ. ܐܝ ܟܡ ܐܡܪܢܘܟܘܢ ܐܢܐ ܕܐܗܐ ܚܘܙܝ ܫܡܥ ܠܝ ܐܚܘܢܝ ܥܙܝܙܐ ܡܛܪܢ ܓܐܟ. ܡܛܪܢ ܓܐܟ، ܐܝ ܠܐ ܟܝܕܥܬ، ܐܝ ܠܐ ܝܠܗ ܓܠܝܢܐ ܒܪܟ. ܐܬ ܨܠܘܬܐ ܐܨܠܐ. ܐܬ ܨܠܘܬܐ ܟܡܐ ܚܟܝܐ ܥܡ ܕܝܫܘܥ، ܝܠܗ ܓܠܝܢܐ ܐܟ. ܠܐ ܟܝܕܥܬ، ܝܐ ܟܝܕܥܬ. ܓܪܓ ܕܝܕܥܬ. ܟܝܕܥܢ ܕܟܝܕܥܬ. ܩܝܣ ܟܢܘܟ. لأنه ܡܩܠܘܒܐ ܕܨܠܘܬܐ ܠܐ ܝܠܗ ܒܟܝܦܐ ܕܪܫܢܐ ܥܕܬܢܝܐ. لازم ܬܗܘܐ تبرير، ܠܐ ܝܠܗ ܟܝܦ. ܨܠܘܬܐ ܝܠܗ ܬܐ ܝܫܘܥ. ܒܣܝܡܘܬܐ ܕܚܘܒܘܟ. ܐܚܢܝ ܡܛܘܟ ܠܫܪܪܘܟ ܕܐܘܢܓܠܝܘܢ. ܝܠܗ ܨܠܘܬܐ ܕܛܠܘܟ ܝܫܘܥ، ܓܠܝܢܘܟ. ܝܘܚ ܡܚܟܘܝܐ ܓܠܝܢܘܟ ܡܢ ܫܡܝܐ. ܠܐ ܝܠܗ ܕܥܒܕܬ ܚܕ ܡܢܕܝ ܪܒܐ ܕܢ ܘܓܢܐ ܬܐ ܒܒܐ. عزيزي، ܐܝܬ منطق. منطق ܕܨܠܘܬܐ. ܡܛܪܢ، عزيزي، ܡܛܪܝܢ، عزيزي. ܠܐ ܓܒܪܐ ܕܐܝ ܐܫܥܝܐ chapter 6، ܐܝ قديس، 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 ܟܘܬ ܡܪܢ ܟܐܡܪ، نتقدس اسمك، قديس، قديس، ܟܘܬ ܟܐܬܐ ܟܐܡܪ ܨܠܘܬܐ، ܥܡ ܐܠܦ̈ܐ ܕܟܪ̈ܘܒܝܡ ܗܠܢܝܟ ܘܪܒܘܬܐ ܕܣܪ̈ܦܐ، ܘܕܪܒܝ ܡܠܐܟ̈ܐ ܡܩܕܫܢܝܟ، قديس، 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 ܡܩܕܫܢܝܟ، ܐܢ ܐܝ ܡܪܡܬ قديس، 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 ܡܨܠܘܬܐ ܙܝܠܐ ܐܣܪܐ ܐܡ ܕܡܗܐ. ܘܐܝ ܝܠܗ ܣܩܪܬܐ ܒܚܕܕܐ، ܝܠܗ ܓܕܠܬܐ ܒܚܕܕܐ. ܦܝܘܚ ܡܚܟܘܝܐ ܝܠܗ ܨܠܘܬܐ ܐܝܬ معنى ܕܝܗ جبارة، عموقة، ܕܗܘܝܐ.